ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ፣ እግል ዮም 27 ሰብተምበር ሰነት 2023 ዱሉይ ለሀለ አክባር ልቀርብ እግልኩም። አድም አብ ሐሪሽ አና። ከሰልፍ አርእስ አክባር። ዒድ መውሊድ አነቢ ዲብ ኩለ ወጠን እብ ነያረት ተዐየደ። እት ምዴርየት ሀበሮ ዲብ መንገፎ እማት ወአጀኒተን ለአተንከበት ህድግ ገብአት። እድንያይት አምዕል ስያሐት ዲብ አቅሊም ግብለት እት ድባርዋ ተዐየደት። እት ዒራቅ ዲብ ህዳይ ለዐለው ብቆት ነድ ጀሬት ዲቦም ወብዝሓም ሞተው ምኖም። ቻይና እት አግዳም ታይዋን ተድሪባት አተላሌ ህሌት። ሩስያ ወኢራን ቅብላት መትአታይ ድወል ካርጅ ዕንዱቃት ክምሰል ህለየ አከደያ። ምን አርእስ አክባር ዲብ ተፋሲሉ። ዒድ መውሊድ አነቢ ሰነት 1445 ህጅርያ፣ ዮም 12 ረቡዕ ቀዳም በህለት 27 ሰብተምበር ዲብ ኩለ ወጠን እብ ነያረት ተዐየደ። እት መዲነት አስመረ፣ አፌት ጃሜዕ አልኩለፋእ ራሽዲን እተ ለገብአት፣ ውዘራእ ለብእቶም ወቁላም ሰብ ሰልጠት ሕኩመት ወጀብሀት ዲብ ኤረትርያ ለመርከዞም ውዘራእ ወዲብሎማሲይን እተ ክምሰልሁመ፣ ሜርሐት ደያናት ክስታን ለሐድረወ መናሰበት፣ ርኢስ ሙእተመር አውቃፍ እስላም መዲነት አስመረ አሰይድ መሐመድ ስዒድ በሺር እተ ታሪካይት አሀምየት ናይለ ዒድ ለለአፍህም ሸሬሕ ሀበ። ሙፍቲ ኤረትርያ መውላና ሼክ ሳልም እብራሂም አልሙክታር እብ ጀህቶም፣ ዒድ መውሊድ አነቢ እብ ሰበብ ገሽለት ኮቪድ 19 እግል መደት ሰለስ ሰነት ባጥር እንዴ ዐለ፣ ዮም ዓመት ክመ ልሙድ እብ ነያረት እግል ልትዐየድ ምን ቀደርነ አሰናይነ ዲብ ልብል፣ እሊ ዮም እብ ክሎም ሙእምኒን እስላም እብ ደረጀት ዐለም ልትዐየድ ለሀለ ዒድ፣ ምን እቢ ወሐርብ ወፋቅ ወሰላም፣ ምን ዝልም ወጨቀጥመ ዐድል ወሕርየት ለልትደረስ እቱ ክምሰልቱ ሸርሐው። ሙፍቲ ኤረትርያ እንዴ አትለው፣ እብለ መናሰበት ሕድ እግል ንሳሜሕ፣ እግል ንትዋፈቅ ወግድዓም እግል ንስዴ ትፋነው። ለመናሰበት ሙደርሲን መዳርስ ክለው አስመረ እበ ቀደመው ምዳሕ ወአናሺድ ጋምለት ዐለት። እት ምዴርየት ሀበሮ ዲብ ደሐን እም ወጅናሃ ለረከዘት ህድግ ዲብ ዮም 21 ወ22 ሰብተምበር ዲብ ዐሪታይ ገብአት። እተ ህድግ አሀምየት መታብዐት ዐመሲ ዲብ መአሰሳት ዓፍየት፣ አትራያም ወሊድ፣ ፈሀም መጅተማዕ፣ ፈሀም መትነፈዕ ዳፍዖት ዕምስና፣ ዶር ጼዋ ዲብ ሳረዮት እም፣ አሀምየት ዐመሲ ለጸንሐ ዲቡ መራክዝ፣ መንፈዐት ቅዘ ለበ ነብረ ወዶር ሰብ ሽርከት ሽቅል እበ ልብል አርእስ ተሀደገ። ሙዲር ምዴርየት ሀበሮ አሰይድ ፍትዊ ገብረመስቀል እተ ለቀደመየ ከሊመት፣ እግል ደማነት ዓፍየት እም፣ ዲብ ረአስለ ውዛረት ዓፍየት ለትወዲ ጅህድ ወቀሎት ፈሀም መጅተማዕ ምህም ጋር ክምሰልቱ ሐበረ። መስኡል ፈሬዕ ውዛረት ዓፍየት ዶክቶር ሄኖክ ጸሃዬ እብ ጀህቱ፣ አድመኖት ደሐን እም ወጅናሃ ደማን ዓፍየት መጅተማዕ ክምሰልቱ እንዴ ሐበረ፣ ለልትሰተት በራምጅ እብ ዋጅብ ወገበይ ራትዐት እግል ልትሸቄ እቡ፣ መስኡሊን እዳራት ደዋይሕ ወሰብ ሽርከት ካድሞም እግል ለአዚዶ ትፋና። ሙሽተርከት ህዬ መሓገዝ መኪነት እስዓፍ በህለት አምቡላንስ ሐል እግል ልትባሰር እግሉ፣ ዕያደት ፍልፍለ ዲብ መርከዝ ዓፍየት እግል ትትወቀል ወወካይል ዓፍየት ደገጊት እብ ዲብ ዓፍየት እም ወጅናሃ ለወድዉ ህድግ እበ ትወቀለት እግል ልትደቀብ ትፋና። ሙዲር ዓም ቅስም ከደማት እጅትማዕየት አቅሊም ዐንሰበ ኮሎኔል ተስፋጽዮን ግርማይ እብ ጀህቱ፣ ለልትርኤ መሻክል ሐል እግል ልርከብ ጅህድ ክምሰል ገብእ እንዴ ሐበረ፣ መጅተማዕ ለትዳለ እግሉ መአሰሳት ዓፍየት እብ ዋጅብ እግል ልትነፈዕ ቡ ወዲብ አርትዖት መሓግዙ ምኑ ለልጠለብ እግል ለአውፌ ክምሰል ወጅቡ አፍሀመ። እት ደንጎበ እብ ልጃን ዓፍየት ደገጊት ለአዳለ እግል መንገፎ እም ወጅናሃ ለከስስ 11 ንቅጠት ለብእቱ እብ ወቅት ለልሄርር ስታት ሽቅል እቱ ሳደቀው። እት ምዴርየት ሀበሮ ኦሮት መርከዝ ዓፍየት ወሰለስ ዕያደት ህለያ። ቤት ጎማት መዲነት ግንዳዕ ዲብ ሰነት 2022 ወአወላይ ሰር ሰነት ዮም ዓመት ለሰርገለ በራምጅ ዐማር ለቀይም፣ ዲብ ዮም 23 ሰብተምበር ምስል መስኡሊን አፍርዐት ወዐባይ ዐድ ክምሰልሁመ ወካይል ሸዐብ እጅትማዕ ገብአ። ርኢስ ቤት ጎማት እስታዝ አድም እድሪስ እተ ቀደመዩ ተቅሪር፣ ዲብ ሰነት 2022 ምን ሑጺት አስክ ድጌ ዐድ ነበብ ለልትመደድ እብ ሐድ ኦሮት ሚልዮን ናቅፋ ለአዳላ ሰለስ መራክዝ ተውዜዕ ማይ ክምሰል ተመ፣ ዲብ ሕፍዘት ማይ ወትርበትመ አሽቃል ብዞሕ ክምሰል ሸቃ፣ ወዲብ እግደ ዒን ማይ ጀነሬተር ዐቢ ክምሰል ትወተደ ሐበረ። መሽተርከት ሐቆለ ትቀደመ ተቃሪር እተ ለወደወ ህድግ፣ ምሽክለት ናይላ እንደ አደጋ ለመጽእ ፈዋቲር ድፉዕ ከህረበት ሕስር እግል ልትሀየቡ፣ እብ ቦጥ ለሰተ ድዋራት ለደፍዕዉ ዐውል እግል ልትገናሕ፣ እብ ሸዐብ ለልትሸቀ በራምጅ ዐማር እበ ትወቀለት እግል ለአተላሌ፣ እግል መዲነት ማይ ሲቶ ለተህይብ ድሪል ካልአይት ድሪል እግል ትትሸቀ እግለ ወእግል እስብዳልየት መርጀዕየት ለከድም ጀነሬተር ዐቢ አትሳናይ ሻፍግ እግል ልግበእ ቱ ለልብል አራእ ወብዕድ ቀደመው። ሙዲር ምዴርየት ግንዳዕ አሰይድ ዑመር የሕያ ዲበ ቀደመየ ከሊመት፣ ለልትረአ መሻክል አጊድ ዲበ ከሱስ ጀሃት እንዴ ትቀደመ፣ ሐል እግል ልትባሰር እግሉ፣ ቤት ጎማት ለትወዲ ጅህድ እንዴ ሐመደ፣ መዓወነት መስኡሊን እዳራት ደዋይሕ ወአፈርዐት እግል ኢትትፈንተዮም ትፋነ። 27 ሰብተምበር፣ እድንያይት አምዕል ስያሐት እብ ደረጀት አቅሊም ግብለት ዲብ መዲነት ድባርዋ እብ ነያረት ተዐየደት። ስያሐት እግል ፊራሮ ገማል ከዱረት እበ ትብል ስቅራት ዲብ ቃዐት በሐሪ ነገስታት እተ ገብአ እሕትፋል፣ ወኪል ቅስም ስያሐት አቅሊም ግብለት አሰይድ ዮሐንስ አስገዶም ዲበ ቀደመያ ከሊመት፣ ልእከት ውዛረት ስያሐት ለአምዕል እብ ደረጀት ዓለም እግል 44ይት ኢነተ፣ ዲብ ዐድነ ህዬ እግል 28ይት ዶለ ትትዐየድ ክምሰል ህሌት ሐበረ። ለልእከት እንደ አትሌት፣ ዲበ ሐልፈያ ሰኔታት ቅሩብ እብ ሰበብለ እግል ጋብሆት ገሽለት ኮሮና ለፈግረ ሽሩጣት ዲብ ዓም ከደማት ስያሐት ለከልቀዩ መሐለኪት ዲብ አካኑ ዲብ እንቱ ለሀለ እግልነ አርዛቅ እንዴ አትመቃርሐነ፣ ሱረት ዐድነ ራትዐት እግል ቤጽሐት ወኬሰት ረአስማል እግል ናርኤ በራምጅ ምስል ለከስሰን ጀሃት ሕኩመት እንዴ ተዓወነ፣ ከዲም መርሐለት ለአጠልቡ ምኒነ ክምሰልቱ ሸርሐ። ሙዲር ምዴርየት ድባርዋ አሰይድ ፍረወንጌል ተክለሃይማኖት ህዬ፣ ዶር ስያሐት ዲብ ዐቦት እቅትሳድ ወተጠውር ወጠን ዲብ ፈስር፣ ሃይበት ከደማት ክፋል ስያሐት ሰበት ተን፣ ዲብ ሕድርኖት ዘባይነን ወአትአማር አርዛቅ ወጠን እብ ፈዛዐት እግል ልክደመ ትፋነ። ዲብ ደንጎበ ዲብ መዲነት ድባርዋ ለሸቅያ መሰል ሰኔት ላተን መአሰሳት ሃይበት ክዳማት ጀዋእዝ ተህየበየን። እት ምዴርየት ፎሮ ስካን እዳራት ደዋይሕ ማይላ ካሶ፣ ዑመር ቃብሬ፣ ሰርዴ፣ ኡምሌ፣ ጊርጋሮ፣ ድንጉሌ ወደናንሎ ዲብ አትሳነዮት አግቡይ፣ ሽቅየት አክረት ወአሽርዐት ወአትሳናይ መአሰሳት እጅትማዕየት ለአተንከበ ወራታት ኬዋ ሰርጉለ ህለው። ዲበ ኬዋ ዲብ ዑመር ቃብሬ ሽቅየት ወሰክ አፍሱል ወከሌብ መድረሰት አስነዮት እብ ደጌሆም ለልሐልፍ አግቡይ ወካርዖት ለትሸርሸረ ድዋራት፣ ሽቅየት ዐመሲ ለጸንሐ ዲቡ መራክዝ፣ ሺቀር ዕጨይ ወአዳለዮት ሕፈር እግል ሸቲል ልትሸቀ ክምሰል ሀላ ወኪል ኤሪና ምነ ምዴርየት ሐበረ። ሙዲር ምዴርየት ፎሮ አሰይድ ዑስማን ዐረፋ ለወራታት እተ ለጋንሐ ዲቡ ወክድ መሻረከት ሸዐብ ዲብ በራምጅ ዐማር እንደ ሐመደ፣ ሕፍዘት ማይ ወትርበት ወሰዳይት ሕጉዛም ወዓይላት ሹሀዳ እበ ትወቀለት እግል ለአተላላ ትፋቀደ። ስካን ህዬ እብ ጀሀት እዳረት ምዴርየት ዲብ ዐቂብ ዕጨይ ሰርገል ጀላብ እግል ልትረከብ፣ ዲበ ሐልፈ አውካድ ለትሸተለ ዕጨይ መታብዐት እግል ትግበእ እግሉ ወብዕድ ለልብል አራእ ቀደመው። ሐይሳም ወሐይሳት ሐቆለ መዐደይት ህዬ እብ አክባር ካርጅ አቀብለኩም። እብ ድግማን አርሕብ ብኩም። አክባር ካርጅ። ዒራቅ። እት ቅብለት ዒራቅ ሊሊት ዲብ ህዳይ እበ ሳደፈ ነድ ምን ልውሕዶ 115 ነፈር ክምሰል ሞተው ዔማታት አክባር ምነ ደውለት ነሽረያ። እበ ዲብ አቅሊም ኔነዋ ለሳደፈት ብቆት ሐዋንያም ለብእቶም ሐድ 200 ለገብኦ መናድድ ድቁብ ሰበት ብእቶም፣ ዐደድ ለማይታም ምን እሊ ወለዐል እግል ሊዚድ ክምሰል ቀድር ወግም ሀላ። ሰበብ ለብቆት እግል ልትአመር አትጫራይ ገብእ ምንመ ሀላ፣ አብርሆት ትሪሺታት ለሰበበዩ እግል ልግበእ ክምሰል ቀድር ልትሐበር ሀላ። ለነድ ቀደም እላ ዲብ ዒራቅ ምነ ሳደፈ ጅንስ ብቆት ለዐቤት ከሳር እት አዳም ለሰበበ ጋብእ ክምሰል ሀላመ ተአመረ። ሕኩመት ዒራቅ እብ ሰበብለ ተአስፍ ከሳር አዳም ናይ ሰለስ ምዕል ሐዘን ዕልንት ህሌት። ጅምሁርየት ቻይና ዲብ አግዳም ጀዚረት ታይዋን ትወድዩ ለህሌት ተድሪብ ዐስከሪ ናይ ፈንተዮት ጥሞሕ እግለ ቦም ጀሃት እግል ተአፍሽል ለአመመ ክምሰልቱ ሐበረት። እግል ፈንተዮትለ ጀዚረት ለልትሐረኮ ጀሃት ለወድዉ ወራታት ለአተላሌ ክምሰል ሀለ ለሐበረት ሕኩመት ቻይና፣ ስያደት ወውሕደት ምድራ እግል ትሕፈዝ ለትወድዩ ወራታት እበ ትወቀለት ክምሰል ተተላልዩ ሻርሐት ህሌት። ሕኩመት ቻይና እንደ እትሌት፣ ሸዐብለ ጀዚረት እብ ገበይ ወኢገበይ እግል ልፈናቴ፣ ለጀዚረት እግል ትትፈንቴ ለገብእ ጀርቤታት እግል ልትቃወም ወእግል ሰላም ወመስኩበት ናይለ ድዋራት እግል ልክደም ትላኬት። ቻይና ዲብ ከሊጅ ታይዋን ትወድዩ ለህሌት ተድሪብ ዐስከሪ በቃዐት ውስክቱ ክምሰል ህሌት ሸሬሕ ጻንሐት ተ። አሜሪካ ለአትመርሐን ድወል ምውዳቅ ጸሓይ ምስለ ሐን ስያደታ ላተ ጀዚረት ለበንተ ዕላቀት እግል ትደቀብ ለወድያሁ ወራታት ድቁባቱ ክምሰል ዲበ ህለያ ዲቡ እተ ትሸሬሕ ዲቡ ለህሌት ወክድቱ ክእነ ሳድፍ ለሀላ። ቅድየት ጀዚረት ታይዋን ክፋል ናይላ ድወል ምውዳቅ ጸሓይ እብ ዓመት ወአሜሪካ ህዬ እብ ፍንቱይ ቻይና እግል ልክረፋ ነስአሁ ለህለየ መባደራት ወላ ለሐብካሁ ካይናት ክምሰልቱ ምን ቅሩብ ለደውለት ለደሉ መሐልሊን ለሐብሮ። ሩስየ ወኢራን ድድ መትአታታይ ካርጅ ለወድያሁ መዓወናተን ክምሰል ለአተርዳሁ እብ ድግማን አከደያ። ክልኤ ለደውለት እሊ ለሸርሐያ ርኢስ ቭላድሚር ፑቲን ወርኢስ እብራሂም ረኢሲ ዲብ ዮም 26 ሰብተምበር ዲበ ወደወ ናይ ተለፎን ህድግ ቱ። መትአታታይ ካርጅ ሰበብ መሻክል አምን ገብእ ክምሰል ሀለ ለሸርሐው ክልኢቶም ለሜርሐት ዐዶታቶም እግል ክርዐቱ ዲብ ክሉ ክምሰል ልትሳደያ እፉማም ህለው። እምበል እሊመ ሜርሐት ቭላድሚር ፑቲን ወእብራሂም ረኢሲ ድወሎም ቀደም እላ ለፈረመያሁ እትፋቅያት ዲብ ፍዕል እግል ለአውዕላሁ ክምሰል ከድመ አትአመረው። ሩስያ ወኢራን ዲበ ሐልፈ ወክድ ዲብ መጃላት መዋሰላት፣ ትጃረት፣ ጣቀት፣ አምን ወብዕድ ለረከዘ እትፋቅያት ክምሰል ፈረመያ ተቃሪር ለአፍህም። ናይ ዲብሎማስየት ወእቅትሳድ ዕላቃት ሩስያ ወኢራን እብ ፍንቲት ዲብ ሐልፈያ ሰኖታት መትቀዳም ሻፍግ ክምሰል አርአመ ለልትአመር ቱ። ሓይሳም ወሓይሳት አክባር እግል አትምም አርእሱ እብ ድግማን። ዒድ መውሊድ አነቢ ዲብ ኩለ ወጠን እብ ነያረት ተዐየደ። እት ምዴርየት ሀበሮ ዲብ መንገፎ እማት ወጀኒተን ለአተንከበት ህድግ ገብአት። እድንያይት አምዕል ስያሐት ዲብ አቅሊም ግብለት እት መዲነት ድባርዋ ተዐየደት። እት ዒራቅ ዲብ ህዳይ ለዐለው ብቆት ነድ ጀሬት ዲቦም ወብዝሓም ሞተው ምኖም። ቻይና ዲብ አግዳም ታይዋን ተድሪብ ዐስከሪ ተአተላሌ ህሌት። ሩስያ ወኢራን ቅብላት መትአታታይ ድወል ካርጅ ዕንዱቃት ክምሰል ህለያ እብ ድግማን አከደያ። ሓይሳም ወሓይሳት አክባር እትለ አተምም፣ ምሴት ኬር ወበርከት ምስል ለተሌ በራምጃትና።